ໄໝ່ສົງຮັບຕອນພີ່ນ້ອງເຮົາຄາ ຜູ້ປັນແຮງໃນຕອນລາຍການຂ່າວ ຈາຍອດຄຳ ກູ່ກໍກູ່ຄົນຄາ. ວັນມື້ນີ້ກໍຕິມາລວນໃນຂ່າວ ຄົນໜຸ່ມໄຕ້ 16 ຈຸ່ມໃນກຽງໃໝ່ ຕິໂຮມກັນຫຼິ້ນໝາກໜັງ ຕາມໝາຍຕ້ອງວັນເຈີດຈາດຈຶ່ງໄດ້ ຄອບຄົບ 79 ປີ. ພີ່ນ້ອງຄະ ສັງໃຜກ້ວນ ໃຜມວຍ ແອວເຈັບ ແອວງາ ຂາຂຶ້ນ ຂາເຈັບ ຂາຂັດ ໂຫເຈັບ ໂຫໄຂ້ ໂຫເມົາ ເປັນໄມເກຣນຄາ ກິນດ້ວຍກາເຟສົມໄດ້ຄະ. ອັນນີ້ເປັນຮາກໄມ້ສົມເອງໄດ້ເຮັດໄວ້ຄະ ພີ່ນ້ອງຄະ. ອັນນີ້ກໍກາຂັນມັນກາຄະ ໜຶ່ງຖົງໃນໄດ້ກໍ 283 ບາດເດ້ຄະ. ໃນມັນຕິມີຢູ່ 18 ຊອງຄະ. ເຮົາຄາຈັດສົ່ງປັນພີ່ນ້ອງເຮົາຄາ ກູ່ທີ່ກູ່ຕັ້ງໄດ້ຄະ. ຈ້ຳກິນດ້ວຍຄະ. ອັນນີ້ເປັນກາເຟຮາກໄມ້ໃນຄະ ພີ່ນ້ອງຄະ. ຈ່ອຍໄລ່ປ້າຍຢູ່ດີເຮົາຄະ ຈ່ອຍໄລ່ໂຕຄິງເຮົາຄະ ຕິລຸກງ່າຍ ຕິປາຍງ່າຍ ລອງກ້ວນ ລອງມວຍ ລອງເຈັບ ລອງຫັງກໍມັນຕິລົດຄະ. ຈ້ຳໄດ້ຄະ ພີ່ນ້ອງຄະ. ອີງເໜືອລອງອັນໃດຄະ ຢູ່ທີ່ຈາຍແສງວັນ ຜູ້ອັນໂຫຈັດປາງຫຼິ້ນໝາກໜັງຄະ ລັດນີ້ວ່າ ວຽກງານອັນທີ່ໄດ້ຈັດເຮັດປາງຫຼິ້ນໝາກໜັງໃນ ໃຫ້ຄົນໜຸ່ມເຮົາຄາ ມາມືດຄືຮູ້ຈັກກັນ ໃຫ້ເປັນໂຕແທນຄົນໜຸ່ມເຮົາຄາກວ່າວັນມື້ໜ້າ. ບໍ່ຢາກກໍໃຫ້ໝໍຢູ່ໝໍກິນໝໍເຊົາ ໃຫ້ໝໍຮັກກັນ ໃຫ້ຮູ້ວ່າເຮົາຢູ່ທີ່ໃດກໍຢ່າໄປລືມເຊື້ອຊາດເຮົາ ຈຶ່ງເຊັ່ນໃດຄະ. ປີນີ້ໄດ້ເປັນປີກຳແຮກອັນຢູ່ທີ່ຄົນໜຸ່ມເຮົາຄາເສຫຼິ້ນໝາກໜັງ ຕາມໝາຍຕ້ອງວັນເຈີດຈາດຈຶ່ງໄດ້ໃນ ທັງໝົດຄົນໜຸ່ມເຂົາຫຼິ້ນທີ່ມີຢູ່ 16 ຈຸ່ມໃນຄະ ໜຶ່ງຈຸ່ມໃນໄດ້ກໍທີ່ມີຢູ່ເຈັດກໍໃນຄະ. ປາງຫຼິ້ນໝາກໜັງຄົນໜຸ່ມໃນ ໄດ້ຈັດເຮັດໃນວັນທີ 8 ເດືອນທັນວາ ປີ 2026 ຕົກແມ່ນວັນອາທິດ ແຕ່ຍາມກາງໃນ 9 ໂມງຕໍ່ເຖິງໄວວັນ 3 ໂມງໃນຄະ. ຢູ່ທີ່ຄົນໜຸ່ມໄຕ້ຫຼາຍໆຈຸ່ມເສໂຮມກັນເສແລ ໄດ້ຈັດເຮັດທີ່ປາງຫຼິ້ນໝາກໜັງ ຕາມໝາຍຕ້ອງວັນເຈີດຈາດຈຶ່ງໄດ້ ຄອບຄົບ 79 ປີ ທີ່ວາງຫຼິ້ນໝາກໜັງ ທີມສະຕາ ວຽງສັນກຳແພງ ເຈດອນ ກຽງໃໝ່ ເຈີນໄທໃນຄະ. ອີງເໜືອລອງອັນໃດແທງຄະ ຢູ່ທີ່ຈາຍແສງວັນໄດ້ກໍສືບລັດນີ້ແທງວ່າ ທັງໝົດໄດ້ກໍເຮົາຄາທີ່ມີຢູ່ 16 ຈຸ່ມ ໃນ 16 ຈຸ່ມນັ້ນ ເຕະປາຄົນໜຸ່ມໄຕ້ເຮົາຄາ ບໍ່ຢາກກໍຕິປາຄົນໜຸ່ມໃນເມືອງໂຮມຕຸມເຮົາຄາ ເຈີນເຈີນໃນເສ ບໍ່ຢາກກໍອີກປາເລີຍຫຼາຍເຈົ້າເຄືເຈີນເຈີນໃນໃນຄະ. ປີໜ້າປີລື່ນກໍເຮົາຄາເຕະຈັດເຮັດກາຢູ່ຄູ່ປີໆຄະ ພໍເຖິງມາວັນເຈີດຈາດຈຶ່ງໄດ້ໃນ ຍ້ອນປາງຫຼິ້ນໝາກໜັງໃນເສ ທີ່ເຮັດໃຫ້ຄົນໜຸ່ມເຮົາຄາ ພໍໄດ້ຮູ້ຈັກຈຳໃຈກັນກວ່າແທງມື້ໜ້າວ່າໃນ. ຄຳໝາຍການຫຼິ້ນໝາກໜັງໃນຊ້ຳ ໜຶ່ງຈຸ່ມໃດທີ່ໄດ້ຫຼິ້ນສາມປອກ ພໍຈຸ່ມໃດໄດ້ວ່າຄະແນນເອກໍ ໝາຍເຖິງວ່າຊຸມ ແລ້ວກໍເຕະຄັດເລືອກເຂົ້າມາແທງຈຸ່ມອັນໄດ້ວ່າຄະແນນນຳຕາແປດຈຸ່ມ ບໍ່ແລ້ວກໍໃນແປດຈຸ່ມນັ້ນເຕະຄັດເລືອກມາແທງສີ່ຈຸ່ມ ໃນສີ່ຈຸ່ມນັ້ນກໍເຕະຄັດເລືອກມາແທງສອງຈຸ່ມ ຕາທີ່ມາເຫັນຊູລາງວັນກັນທີໜຶ່ງວ່າໃນ. ເງິນຊູອັນເຕະກຳແຖມມັນຊ້ຳ ຊູລາງວັນທີໜຶ່ງ ເຕະເປັນເງິນ 5,000 ບາດ ບໍ່ແລ້ວກໍຊູລາງວັນທີສອງໄດ້ກໍເປັນ 2,000 ບາດແດ່ ຊູລາງວັນທີສາມກໍ 500 ບາດ ຊູລາງວັນທີສີ່ກໍ 500 ບາດ ແລ້ວກໍເຕະມີປາກວາກຊູ ອັນຮ້ອງວ່າຊູແທນ ຖ້ວຍລາງວັນແທງຕາສີ່ອັນວ່າໃນ. ໃນວັນທີ 8 ນັ້ນກ້ວຍໜັງເກົ່າ ພໍເຖິງມາຍາມກາງໃນ 9 ໂມງ ຈຸ່ມຫຼິ້ນໝາກໜັງກູ່ຈຸ່ມໆ ເຕະໂຮມກັນຖ່າຍແຄບຫ້າງເປັນທີ່ໝາຍຕ້ອງ ບໍ່ແລ້ວກໍເຕະມີປາງສັບແຈ້ງນີ້ ລອງເປັນມາວັນເຈີດຈາດຈຶ່ງໄດ້ແລ ໂຮມກັນຕັກຢຳຕຸງເຈີດຈາດຈຶ່ງໄດ້ ເຫຼືອນັ້ນຈັ່ງເຕະເຕະປາງຫຼິ້ນໝາກໜັງເຄເຂ່ງກັນກວ່າໃນຄະ. ອັນນີ້ເຕະກໍປາງຫຼິ້ນໝາກໜັງເປັນປອກກຳອັນດັງສຸດຄະເນາະ. ຜູ້ໃດໃຜເສຍມວ່າ ສັງວ່າໃຜໂຕຕັນໃນກໍ ໃນວັນທີ 8 ຕົກແມ່ນວັນອາທິດຄະເນາະ ກໍເມືອເຂົ້າຮ່ວມປັນແຮງ. ອັນນີ້ກໍຍ້ອນຝາກເຖິງຕອນໜ້າພີ່ນ້ອງເຮົາຄາ ຜູ້ຮັບຊົມໃນຕອນລາຍການເຮົາຄາ ກູ່ກໍກູ່ຄົນຄະ. ເອົາຄະ ໄໝ່ສົງຄະ.